ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܡܢ ܒܬܪ ܨܠܝܒܐ، ܘܫܒܘܥܐ ܝܢ ܚܕܒܫܒܐ ܕܐܪܒܥܐ ܕܐܠܝܐ، ܓܘ ܕܐܗܐ ܡܪܥܝܬܐ ܕܣܬܘܟܗܘܠܡ، ܐܗܐ ܚܠܡܬ ܐܕܝܘܡ ܦܝܫܠܗ ܬܘܡܡܬܐ ܒܕܝܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܕܡܣܘܩܐ ܝܘܚ ܚܩܪܐ ܘܪܘܡܪܡܐ ܠܫܡܐ ܕܐܠܗܢ ܣܓܝܕܐ، ܩܕ ܐܗܐ ܡܘܗܒܬܐ ܩܡ ܝܗܒܠ ܠܗ ܩܐ ܕܝܢ ܒܫܩܠܬܐ ܕܪ̈ܙܐ ܐܠܗܝ̈ܐ ܕܦܓܪܗ ܘܕܡܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܕܗܘܝ ܩܐ ܚܘܣܝܐ، ܫܒܩܬܐ ܕܚܛܝܬ̈ܐ ܕܝܝ ܩܕܡܝܬܐ، ܚܪܬܐ ܕܝܘܟܘܢ. ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܡܢܕܝ ܩܕܡܝܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܡܘܕܟܪܗܘܢ ܫܡܢܝܗܝ ܐܕܝܘܡ. ܘܗܪ ܒܕܗܝ ܥܕܢܐ ܙܐ ܒܘܬ ܕܐܢܝ ܕܝܢܐ ܡܪ̈ܥܐ، ܨܘܠܐ ܠܢ ܕܡܪܝܐ ܡܪܚܡ ܥܠܝܗܝ ܘܡܩܝܡ ܠܗܘܢ ܡܢ ܫܘܝܬܐ ܕܡܪܥܐ. ܝܘܡܐ ܕܥܒܪ ܝܗܘܐ 13 ܒܝܪܚܐ، ܐܝܢܝ ܕܓܘܗ ܟܐ ܢܦܠ ܥܐܕܐ ܕܨܠܝܒܐ ܡܪܢܝܐ. ܩܐ ܒܘܬ ܕܐܗܐ ܐܕܝܘܡ ܡܟܪܙܬܝ ܝܢ ܗܡܙܡܬܝ ܒܬ ܗܘܝܐ ܒܘܫ ܙܘܕܐ ܒܣ ܕܨܠܝܒܐ. ܐܚܢܢ ܬܡܠ ܒܓܢܢ ܐܝܟ ܟܗܢ̈ܐ ܘܡܫܡܫܢ̈ܐ ܥܒܕ ܠܢ ܪܙܐ ܩܐ ܓܢܢ ܥܠܠ. ܐܝܢܐ ܐܕܝܘܡ ܫܒܝܩ ܠܝ ܗܡܙܡܬܝ ܐܝܟ ܕܐܡܝܪܝ ܩܕ ܗܡܙܡܢ ܩܐ ܕܝܘܟܘܢ ܒܣ ܕܐܗܐ ܢܣܒܬ ܕܥܐܕܐ ܕܨܠܝܒܐ. ܨܠܝܒܐ ܡܢܕܝ ܩܕܡܝܐ ܝܠܗ ܩܕ ܟܠ ܥܕܬ̈ܐ ܡܫܝܚܝ̈ܐ ܝܠܗ ܚܕ ܪܡܙܐ ܕܦܘܪܩܢܐ ܘܕخلاص ܩܐ ܕܝܗܝ. ܚܕܟܡܐ ܡܢܝܗܝ ܟܐ ܚܫܒܝ ܩܕ ܨܠܝܒܐ ܠܐ ܝܠܗ ܠܐܙܡ ܡܦܠܚܢܗ، ܠܐ ܝܠܗ ܠܐܙܡ ܕܪܫܡܢܗ، ܣܒܒ ܝܗܘܐ ܚܕ لعنة ܩܕ ܡܫܝܚܐ، ܚܕ curse ܝܗܘܐ، ܩܕ ܡܫܝܚܐ ܥܠܗ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܝܥܢܝ. ܐܝܢܐ ܡܢ ܩܕܡ ܐܬܢ ܠܨܠܝܒܐ ܕܡܪܢ، ܗܡܘܢܐ ܝܘܢ ܩܕ ܥܕܢܐ ܗܡܙܘܡܐ ܝܘܢ، ܡܘܕܥܐ ܝܘܢ ܩܐ ܕܝܘܟܘܢ، ܐܝܢܐ ܒܟܪܝܘܬܐ ܒܥܝܢ ܐܡܪܢ ܩܕ ܓܘ حضارة الفرعونية، ܡܨܪ̈ܝܐ، ܐܝܬ ܗܘܐ ܠܗܘܢ ܐܘܦ ܐܢܝ ܚܕ ܨܠܝܒܐ، ܐܝܢܝ ܕܪܒܐ ܡܢܘܟܘܢ ܚܙܝܘܢ ܘܪܒܐ ܡܢܘܟܘܢ ܟܐ ܚܫܒܝ ܩܕ ܝܠܗ ܨܠܝܒܐ ܕܝܢ. ܐܝܢܐ ܐܗܐ ܠܐ ܝܠܗ، ܣܒܒ حضارة الفرعونية ܗܡܙܘܡܘܟܘܢ ܝܘܢ ܚܕ 3000 ܫܢ̈ܐ ܙܘܕܐ ܒܨܘܪܐ ܡܢ ܩܕܡ ܐܬܝܬܐ ܕܡܪܢ. ܐܗܐ ܪܡܙܐ ܐܝܡܢ ܕܚܙܚ ܠܗ ܝܢ ܚܙܚ ܠܗ، ܐܝܟ ܕܝܠܗ ܟܬܝܒܬܐ، ܥܢܟ، ܫܡܗ ܝܠܗ ܥܢܟ ܒEnglish، ܝܥܢܝ ܩܐ ܡܨܪ̈ܝܐ ܝܗܘܐ ܩܕܝܠܐ ܕܚܝ̈ܐ، ܝܗܘܐ ܐܝܟ ܕܐܡܪܚ ܚܕ ܪܡܙܐ ܒܘܬ ܚܝ̈ܐ ܐܒܕܝܢܝ̈ܐ، ܝܢ الحياة الأبدية، ܝܢ eternal life. ܗܠܒܬ ܐܢܝ ܡܨܪ̈ܝܐ ܠܐ ܝܕܥܝ ܗܘܘ ܒܘܬ ܚܝ̈ܐ ܐܒܕܝܢܝ̈ܐ، ܐܝܢܝ ܕܡܫܝܚܐ ܐܠܗܢ ܒܬ ܝܗܒܠ ܗܘܐ ܠܗܘܢ ܩܐ ܕܝܢ. ܐܝܢܐ ܪܒܐ ܡܢܘܟܘܢ ܒܠܕ ܝܬܘܢ، ܟܐ ܝܕܥܝܬܘܢ ܩܕ فراعنة ܐܝܡܢ ܕܡܠܟܐ ܡܐܬ ܗܘܐ، ܟܐ ܡܨܠܝ ܗܘܘ ܠܗ ܒܟܬܗ، ܒܢܘܢ̈ܗ ܟܠܝܗܝ ܨܠܝ ܗܘܘ ܬܡܐ، ܟܐ ܡܬܝ ܗܘܘ ܐܟܠܬܐ، ܟܐ ܚܫܒܝ ܗܘܘ ܩܕ ܒܬ ܩܐܡ ܗܘܐ ܡܢ ܓܘ ܕܡܝ̈ܬܐ. ܓܘ ܝܗܘܕܝܘܬܐ ܘܓܘ ܐܡܪܚ ܐܘܪܝܬܐ، عهد القديم، ܒܬ ܚܙܚ ܩܕ ܚܕ ܪܡܙܐ ܐܚܪܢܐ، ܐܝܢܝ ܕܝܘܡܐ ܕܦܨܚܐ ܟܐ ܥܒܕܚ ܠܗ ܐܗܐ، ܐܝܢܝ ܕܐܠܗܐ ܦܩܕܐ ܝܠܗ ܩܕ ܚܕ ܦܪܐ، ܚܕ lamb، ܦܐܫ ܦܪܝܡܐ، 14 ܒܢܝܣܢ ܦܐܫ ܦܪܝܡܐ ܘܡܢ ܕܡܗ ܦܐܫ ܫܝܦܐ ܥܠ ܓܘܕܢ̈ܐ ܝܢ ܬܪ̈ܥܐ ܕܝܗܘܕܝ̈ܐ ܟܕ ܐܢܝ ܝܗܘܘ ܗܠܐ ܓܘ ܡܨܪ. ܘܐܝܡܢ ܕܡܠܐܟܐ ܒܐܬܝܐ ܝܠܗ، ܒܥܒܪܐ ܝܠܗ ܡܢ ܬܡܐ، ܬܡܐ ܠܐ ܝܠܗ ܒܫܩܠܐ ܗܘ ܒܘܟܪܐ ܝܢ ܗܝ ܓܢܐ ܕܗܘ ܒܪܘܢܐ ܩܕܡܝܐ ܕܒܝܬܘܬܐ. ܘܐܗܐ ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܝܗܘܐ ܚܕ ܪܡܙܐ ܕܨܠܝܒܐ. ܪܡܙܐ ܕܨܠܝܒܐ ܩܕ ܦܝܫܐ ܝܗܘܐ ܪܫܝܡܐ ܥܠ ܬܪ̈ܥܢܐ. ܘܡܢܕܝ ܐܚܪܢܐ ܒܬ ܚܙܚ ܠܗ ܓܘ ܡܢܕܪܫ ܓܘ ܐܘܪܝܬܐ، ܓܘ ܡܢܝܢܐ ܝܢ عدد ܝܢ Numbers، ܩܦܠܐܘܢ ܕ21 ܘܓܪܓܐ ܕ9. ܐܝܡܢ ܕܐܘܦ ܡܪܢ ܓܘ ܝܘܚܢܢ 3 ܗܡܙܘܡܐ ܝܠܗ ܒܘܬ ܕܝܗ، ܩܕ ܒܐܡܪܐ ܝܠܗ ܕܐܟܝ ܕܡܘܫܐ ܡܘܪܡ ܠܗ ܚܘܘܐ ܓܘ ܒܪܝܐ، ܗܕܟܐ واجب ܝܠܗ ܕܦܐܫ ܡܘܪܡܐ ܒܪܘܢܐ ܕܐܢܫܐ. ܐܗܐ ܩܨܬ ܐܝܟ ܕܐܡܝܪܝ ܓܘ عدد ܒܬ ܩܪܝܬܘܢ ܝܠܗ 21، ܓܘ ܐܘܪܝܬܐ ܝܥܢܝ عهد القديم، ܐܝܡܢ ܕܐܠܗܐ ܒܟܪܒܐ ܝܠܗ ܡܢ ܒܢܝ̈ ܝܣܪܝܠ، ܡܘܕܝ ܗܘܐ ܛܪܛܡܢ̈ܐ، ܐܝܟ ܕܝܢ ܐܚܢܢ ܚܕܟܡܐ ܪܒܐ ܓܗ̈ܐ ܛܪܛܡܚ. ܠܐ ܗܘܚ ܪܙܝ ܒܐܟܠܬܢ، ܠܐ ܗܘܚ ܪܙܝ ܒܫܬܝܬܢ، ܠܐ ܗܘܚ ܪܙܝ ܒܠܒܫܬܢ، ܠܐ ܗܘܚ ܪܙܝ ܒܪܒܐ ܡܢܕܝܢ̈ܐ. So تذمر ܥܒܕܝ ܗܘܘ. ܪܒܐ ܛܪܛܡܝܬܐ ܐܝܬ ܗܘܐ ܠܗܘܢ. ܩܡܘ ܩܡ ܦܠܛܬ ܠܢ، ܩܐ ܡܘܫܐ ܒܐܡܪܐ ܝܢܐ، ܩܡܘ ܩܡ ܦܠܛܬ ܠܢ ܡܢ ܐܪܥܐ ܕܡܨܪܝܢ، ܬܝܒܚ ܗܘܐ ܬܡܐ ܒܐܟܠܐ ܘܒܫܬܝܐ، ܐܝܬ ܗܘܐ ܠܢ ܒܣܪܐ، ܐܝܬ ܗܘܐ ܠܢ ܟܠ ܡܢܕܝ. So ܐܠܗܐ ܫܘܒܚܐ ܠܫܡܗ ܝܠܗ عادل، ܝܠܗ just، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܝܠܗ ܡܪܚܡܢܐ. ܩܐ ܒܘܬ ܕܐܗܐ ܕܪܐ ܠܗ ܚܘܘܐ ܓܘܗ، ܫܘܪܐ ܠܗܘܢ ܒܢܝܨܐ، ܘܟܠ ܚܘܘܐ ܕܢܝܨܐ ܗܘܐ ܠܗ ܗܘ ܐܢܫܐ ܒܬ ܡܐܬ ܗܘܐ. So ܦܘܪܦܠ ܠܗ ܡܘܫܐ ܒܐܠܗܐ، ܝܐ ܡܪܝܐ ܡܪܚܡ، ܐܢܬ ܝܘܬ ܡܪܚܡܢܐ، ܛܝܦܘܟ ܝܠܗ، ܩܘܠܐ ܝܗܒܬ ܩܐ ܒܒܢ ܐܒܪܗܡ، ܡܪܚܡ ܥܠ ܕܐܗܐ ܛܝܦܐ. So ܡܪܝܐ ܒܐܡܪܐ ܝܠܗ ܩܐ ܡܘܫܐ، ܐܣܩܬ ܠܛܘܪܐ، ܚܕ ܛܘܪܐ ܗܕܟܐ ܚܕܟܡܐ ܪܡܐ ܪܘܡܬܐ ܗܘܝܐ، ܡܬܬ ܚܕ ܚܘܘܐ ܕܢܚܫܐ، ܡܬܬ ܠܗ ܚܕ ܕܘܟܐ ܪܡܬܐ. نحاس، ܝܥܢܝ ܡܢ ܚܘܘܐ ܕنحاس. ܘܚܕ ܐܢܫܐ ܐܝܡܢ ܢܝܨ ܠܗ ܗܘ ܚܘܘܐ، ܐܚܟܝ ܒܠܗ ܦܪܬܠ ܠܗ ܠܕܗܝ ܚܘܘܐ ܕنحاس، ܒܬ ܒܣܡ. ܝܥܢܝ effect، تأثير ܠܐ ܥܒܕ ܗܝ ܥܕܢܐ ܗܘ ܣܡܐ ܕܚܘܘܐ ܥܠܗ. ܘܐܗܐ ܝܗܘܐ ܪܡܙܐ ܩܐ ܕܝܢ، ܐܝܟ ܕܒܢܝ̈ ܝܣܪܝܠ ܟܐ ܓܫܩܝ ܗܘܘ ܐܝܡܢ ܢܝܨ ܗܘܐ ܠܗܘܢ ܚܘܘܐ، ܟܐ ܓܫܩܝ ܗܘܘ ܒܕܐܘܐ ܚܘܘܐ ܕنحاس، ܟܐ ܒܣܡܝ ܗܘܘ، ܠܐ ܡܝܬܝ ܗܘܘ. ܗܕܟܐ ܟܠ ܚܕ ܡܢܢ ܕܓܫܩ ܒܒܪܘܢܐ ܕܐܠܗܐ، ܓܫܩ ܠܙܩܝܦܐ ܕܡܪܢ ܘܠܕܡܗ ܙܟܝܐ، ܐܝܡܢ ܟܠ ܚܛܝܬܐ ܕܢܝܨܐ ܠܢ، ܣܒܒ ܚܛܝܬܐ ܝܠܗ ܐܝܟ ܕܗܘ ܚܘܘܐ ܕܢܝܨ ܠܢ، ܟܠ ܚܛܝܬܐ ܕܢܝܨܐ ܠܢ ܦܪܬܠܚ ܒܠܢ ܠܙܩܝܦܐ ܘܠܨܠܝܒܐ ܕܝܫܘܥ ܡܫܝܚܐ ܘܠܕܗܘ ܕܡܗ ܙܟܝܐ ܕܨܠܐ ܠܗ ܒܘܬ ܚܛܪ ܕܝܢ، ܐܚܢܢ ܡܢ ܕܗܝ ܚܛܝܬܐ ܒܬ ܦܝܫܚ ܒܣܝܡ̈ܐ. ܒܕܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܒܬ ܦܝܫܚ ܒܣܝܡ̈ܐ، ܒܬ ܦܚܠ ܠܢ، ܣܒܒ ܩܐ ܒܘܬ ܕܐܗܐ ܐܬܐ ܠܗ ܩܕ ܡܐܬ ܒܘܬ ܚܛܪ ܕܚܛܝܬ̈ܐ ܕܝܢ. ܚܪܬܐ ܓܘ ܡܫܝܚܝܘܬܐ ܐܝܡܢ ܕܗܘܐ ܠܗ، ܪܒܐ ܡܢܢ ܟܐ ܚܫܒܚ ܡܘܚܒ̈ܝ، ܐܝܐ ܩܐ معلومة ܕܝܘܟܘܢ، ܪܒܐ ܡܢܢ ܟܐ ܚܫܒܚ ܩܕ ܡܫܝܚܐ ܐܬܐ ܠܗ، كتاب المقدس ܦܝܫܠܗ ܟܬܝܒܐ ܚܕ ܪܝܫܐ، ܟܬܒܐ ܩܕܝܫܐ ܦܝܫܠܗ ܟܬܝܒܐ. ܠܐ ܝܠܗ ܗܕܟ. ܝܥܢܝ ܟܬܒܐ ܩܕܝܫܐ ܩܕ compile ܥܒܝܕܘܢܐ، ܓܡܥܘܢܐ، تجمع ܥܒܝܕܘܢܐ، 400 ܫܩܠܬܐ ܝܠܗ. ܝܥܢܝ ܒܕܪܐ ܕ400 ܘܚܕ ܡܢܕܝ ܗܝܓܗ، ܐܗܐ ܟܬܒܐ ܩܕܝܫܐ ܕܒܚܙܝܐ ܝܘܚ ܡܬܝ ܘܡܪܩܘܣ ܠܘܩܐ ܘܫܪܟܐ ܘܐܢܝ ܕعهد القديم، ܗܝܓܗ ܥܕܬܐ ܩܒܘܠܐ ܝܠܗ، ܣܒܒ ܐܝܬ ܗܘܐ ܒܥܕܢܗ ܐܢܫ̈ܐ ܟܬܒ ܠܗܘܢ ܚܕܟܡܐ ܡܢܕܝܢ̈ܐ ܩܕ ܝܗܘܐ ܚܠܛܐ، apocrypha ܩܪܝ ܗܘܐ ܠܗܘܢ، ܣܒܒ ܥܕܬܐ ܠܐ ܝܗܘܐ ܩܒܘܠܐ. ܐܝܢܐ ܐܝܬܠܢ ܚܕ ܐܬܘܪܝܐ ܒܫܡܐ ܕܝܬܝܣܪܘܢ، ܗܠܒܬ ܕܟܬܒ ܠܗ ܐܘܢܓܠܝܘܢ ܕܝܗ، ܩܕ ܗܘ ܟܐ ܡܦܠܚܝ ܗܘܐ ܠܗ ܩܐ ܗܠ ܕܪܐ ܕܐܪܒܥܐ، ܠܐ ܥܒܪܢ ܓܘ ܕܐܝܢ ܣܒܒ ܐܗܐ ܠܐ ܒܥܝܚ ܥܒܪܚ ܓܘܗ. المهم، ܪܒܐ ܡܢܢ ܟܐ ܚܫܒܚ ܩܕ ܟܬܒܐ ܩܕܝܫܐ ܗܝ ܥܕܢܐ ܦܝܫܐ ܝܠܗ ܟܬܝܒܐ، ܘܪܒܐ ܡܢܢ ܟܐ ܚܫܒܚ ܩܕ ܡܫܝܚܐ ܦܝܫܠܗ ܡܚܝܐ ܠܙܩܝܦܐ ܚܕ ܪܝܫܐ ܐܝܬ ܗܘܐ ܨܠܝܒܐ. ܠܝܬ ܗܘܐ ܨܠܝܒܐ. ܠܝܬ ܗܘܐ ܨܠܝܒܐ. So ܡܫܝܚܝ̈ܐ الأوائل، مسيحيين أوائل، ܡܘܕܝ ܡܦܠܚܝ ܗܘܘ؟ ܐܘܐ ܟܐ ܡܦܠܚܝ ܗܘܘ. ܟܐ ܡܦܠܚܝ ܗܘܘ ܫܟܠܐ ܝܢ ܪܡܙܐ ܕܢܘܢܐ. ܘܪܒܐ ܡܢܘܟܘܢ ܒܠܟܐ ܐܝܡܢ ܛܪܝܬܘܢ ܐܬܡܒܝܠ ܒܚܙܝܬܘܢ، ܒܛܪܝܬܘܢ ܐܬܡܒܝܠ ܒܪܚܨܐ ܕܚܕ ܐܬܡܒܝܠ ܕܚܕ ܐܢܫܐ، ܒܬ ܚܙܝܬܘܢ ܚܕ ܢܝܫܢܩܐ ܕܢܘܢܐ ܡܘܬܒܐ ܝܠܗ. ܐܘܐ ܐܢܫܐ ܒܥܐ ܡܕܥ ܩܕ ܐܢܐ ܝܘܢ ܟܪܣܛܝܢܐ، ܝܘܢ ܡܫܝܚܝܐ. So ܐܢ ܡܫܝܚܝ̈ܐ ܩܕܡܝ̈ܐ ܐܗܐ ܡܦܠܚܝ ܗܘܘ ܠܗ، ܡܦܠܚܝ ܗܘܘ ܢܝܫܢܩܐ ܕܢܘܢܐ، ܣܒܒ ܐܝܬ ܗܘܐ ܪܕܘܦܝܐ، ܐܝܬ ܗܘܐ persecution، ܐܝܬ ܗܘܐ ܟܡܪܬܐ، ܩܐ ܒܘܬ ܕܐܗܐ ܟܐ ܙܕܥܝ ܗܘܘ ܩܕ ܡܕܥܝ ܗܘܘ ܒܘܬ ܓܢܝܗܝ ܝܗܘܘ ܡܫܝܚܝ̈ܐ، ܒܕܐܗܐ ܦܨܠܐ ܥܒܕܝ ܗܘܘ ܠܗ. ܘܡܫܝܚܐ ܗܡܫܐ ܗܘܝܐ ܝܠܗ ܓܘ ܨܝܕܐ، ܡܢ ܬܠܡܝ̈ܕܗ، ܗܡܫܐ تلاميذ ܕܝܗ ܐܗܐ ܝܠܗ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܘܫܡܐ ܕܝܠܗ Jesus Christ, God's Son, Savior. So ܐܢܐ ܐܗܐ ܝܗܘܐ ܐܝܟ ܕܐܡܪ، ܗܠܒܬ ܠܐ ܐܡܪܐ ܒEnglish، ܐܢܐ ܒܩܪܝܐ ܠܐ ܝܗܘܐ ܗܕܟܐ، ܐܝܢܐ ܩܕܡܬܐ ܝܗܘܐ ܒܠܫܢܐ ܝܘܢܝܐ ܐܝܟ ܕܝܬܘܢ ܒܚܙܝܐ ܠܥܠ. ܗܕܟܐ ܝܗܘܐ، ܐܗܐ ܝܗܘܐ ܢܝܫܢܩܐ ܕܟܪ̈ܣܛܝܢܐ ܩܕܡܝ̈ܐ. ܚܪܬܐ، ܬܫܥܝܬܐ ܕܨܠܝܒܐ ܒܝܕܥܝܐ ܝܘܚ ܩܕ ܦܝܫܐ ܝܠܗ ܚܙܝܬܐ ܩܐ ܕܝܢ، ܦܝܫܐ ܝܠܗ ܡܫܘܪܪܬܐ ܐܝܡܢ ܗܠܝܢܐ ܡܠܟܬܐ ܒܐܬܝܐ ܝܠܗ ܠܐܘܪܫܠܡ، ܘܬܡܐ ܐܚܪܢܐ ܐܝܟ ܕܐܡܪܚ ܦܝܫܐ ܝܠܗ ܡܫܝܚܐ ܨܠܝܒܐ ܒܫܢܬܐ 326، ܝܥܢܝ ܚܕܐ ܫܢܬܐ ܡܢ ܒܬܪ ܡܘܬܒܐ ܕܢܝܩܝܐ. ܡܘܬܒܐ ܕܢܝܩܝܐ، ܝܥܢܝ Nicene Creed ܟܐ ܩܪܚ ܠܗ. So ܨܠܝܒܐ ܦܝܫܐ ܝܠܗ ܡܫܝܚܐ ܬܡܐ، ܘܚܪܬܐ ܗܝܓܗ ܗܝ ܥܕܢܐ ܡܕܘܥܐ ܝܢܐ، ܗܝܓܗ ܐܝܟ ܕܐܡܪܝ ܚܕܐ ܓܗܐ ܩܐ ܕܝܘܟܘܢ ܠܝܬ ܗܘܐ faxes ܘFacebook ܐܝܟ ܕܐܕܝܘܡ ܐܝܬܢ ܘܬܠܦܘܢ̈ܐ ܘܡܢܕܝܢ̈ܐ. ܗܝ ܥܕܢܐ ܥܒܕܝ ܗܘܘ ܢܝܫܢܩܐ ܕܢܘܪܐ. So ܗܠܝܢܐ ܡܠܟܬܐ ܝܡܐ ܕܩܘܣܛܢܛܝܢܘܣ ܡܠܟܐ، ܒܐܡܪܐ ܝܠܗ ܐܝܡܢ ܕܡܫܟܚܚ ܠܗ ܨܠܝܒܐ، ܡܢ ܕܝܢܐ ܡܫܟܘܚܗ ܓܘ ܐܘܪܫܠܡ، ܒܐܡܪܐ ܝܠܗ ܒܬ ܡܠܝܚ ܢܘܪܐ ܠܕܘܟܢ̈ܐ ܪ̈ܘܡܝܬܐ ܩܕ ܡܛܐ ܚܒܪܐ ܠܡܠܟܐ. So ܐܘܦ ܐܚܢܢ ܓܘ ܥܝܪܩ ܘܣܘܪܝܐ ܕܥܒܕܚ ܗܘܐ ܠܗܘܢ، ܛܦܚ ܗܘܐ ܢܘܪܐ، ܐܗܐ ܪܡܙܐ ܝܗܘܐ، ܐܗܐ ܢܝܫܢܩܐ ܝܗܘܐ. So ܨܠܝܒܐ ܦܝܫܐ ܝܠܗ ܡܘܫܟܚܐ ܓܘ ܐܘܪܫܠܡ، ܡܠܟܬܐ ܗܝܠܝܢܐ ܡܢ ܒܬܪ ܕܝܠܗ ܣܚܣܘܝܐ، ܡܫܟܘܚܐ ܝܢܐ ܬܠܬܐ ܨܠܝܒ̈ܐ، ܐܝܡܢ ܕܒܚܒܪܐ ܝܢܐ، ܣܒܒ ܡܫܝܚܐ ܨܠܝܒܐ ܕܡܪܢ ܝܗܘܐ، ܗܪ ܕܗܝ ܥܕܢܐ ܙܐ ܝܗܘܐ ܕܛܝܛܘܣ ܘܕܕܘܡܟܘܣ، ܐܢܝ ܕܝܗܘܐ ܡܢ ܕܝܡܝܢܐ ܘܕܣܡܠܐ ܕܡܪܢ. So ܩܕ ܝܕܥܝ ܐܝܡܢܝ ܝܠܗ ܨܠܝܒܐ ܕܡܪܢ، ܚܕ ܡܝܬܐ ܒܐܡܪܐ، ܐܝܟ ܕܝܠܗ ܬܫܥܝܬܐ ܒܐܡܪܐ، ܚܕ ܡܝܬܐ ܒܥܒܪܐ ܝܗܘܐ ܡܢ ܬܡܐ، ܡܝܬܘܝܐ ܝܢܐ، ܡܬܘܒܐ ܝܢܐ ܪܫ ܚܕ ܨܠܝܒܐ ܠܐ ܝܠܗ ܗܘܝܐ، ܐܘ ܕܬܪܝ، ܐܘ ܕܬܠܬܐ ܒܩܝܡܐ ܝܠܗ ܗܘ ܡܝܬܐ. ܗܝ ܥܕܢܐ ܒܝܕܥܝܐ ܝܢܐ ܩܕ ܐܘܐ ܝܠܗ ܨܠܝܒܐ ܕܡܪܢ، ܘܡܢ ܕܗܝ ܓܗܐ ܐܚܪܢܐ ܗܘܝܐ ܝܠܗ ܐܚܪܢܐ ܨܠܝܒܐ ܪܡܙܐ ܕܝܢ ܟܪ̈ܣܛܝܢܐ، ܪܡܙܐ ܕܝܢ ܡܫܝܚܝ̈ܐ، ܘܗܠ ܐܕܝܘܡ ܝܘܡܐ ܟܐ ܬܠܚ ܠܗ ܘܟܐ ܡܬܚ ܠܗ ܓܘ ܨܕܪܢ ܘܗܡܢܚ ܒܝܗ. ܐܝܡܢ ܕܓܫܩܚ ܐܠܗ، ܠܐ ܓܫܩܚ ܠܕܗܒܐ، ܗܠܒܬ ܐܘ ܠܐ ܝܠܗ ܕܗܒܐ، ܩܕ ܠܐ ܚܫܒܝܬܘܢ. ܠܐ ܝܠܗ ܕܗܒܐ ܝܢ ܣܐܡܐ ܝܢ ܡܢܕܝܢ̈ܐ ܐܚܪ̈ܢܐ، ܐܠܐ ܝܠܗ ܓܫܩܚ ܐܠܗ، ܓܫܩܚ تأمل ܥܒܕܚ ܠܕܗܘ ܕܦܝܫܠܗ ܡܚܝܐ ܥܠܗ. ܩܐ ܕܝܢ ܙܩܝܦܐ ܝܠܗ ܐܢܢܩܝܐ، ܐܝܢܐ المصلوب ܝܠܗ ܒܘܫ ܐܢܢܩܝܐ. The crucified، ܗܘ ܕܦܝܫܠܗ ܡܚܝܐ ܠܙܩܝܦܐ، ܗܘ ܝܠܗ ܐܢܢܩܝܐ ܩܐ ܕܝܢ. So، ܟܪܝܘܬܐ ܒܬ ܐܡܪܢ ܓܘ ܥܕܬ̈ܐ ܡܘ ܗܘܐ ܠܗ. ܐܝܡܢ ܕܨܠܝܒܐ ܦܝܫܠܗ ܡܫܟܚܐ، so ܐܚܪܢܐ ܫܘܪܐ ܠܗܘܢ ܐܚܢܢ ܒܢܝ̈ܢܫܐ، ما شاء الله، ܗܠ ܐܕܝܘܡ ܝܘܡܐ ܠܐ ܝܘܚ ܒܟܠܝܐ ܡܢ terminologies ܘܡܢ ܡܢܕܝܢ̈ܐ ܕܦܠܘܛܐ ܝܘܚ، ܟܠ ܚܕ ܡܢܢ ܒܥܐ ܐܡܪ ܐܢܐ ܝܘܢ ܕܘܙ، ܥܕܬܐ ܕܝܝ ܝܠܗ ܕܘܙ، ܐܕܝܘܟ ܝܠܗ ܚܠܛܐ. So ܫܘܪܐ ܠܗܘܢ ܪܘܫܡܐ ܕܨܠܝܒܐ. ܐܝܟ ܐܪܬܘܕܘܟܣܝ̈ܐ ܫܘܪܐ ܠܗܘܢ ܒܪܫܡܐ، ܐܚܢܢ ܟܠܢ ܟܐ ܪܫܡܚ ܒܬܠܬܐ ܨܒܥ̈ܐ. ܗܡܫܐ ܐܢܝ ܬܪܝ ܨܒܥ̈ܐ ܟܐ ܡܬܚ ܠܗܘܢ ܓܘ ܐܝܕܢ، ܐܢܝ ܬܪܝ ܙܥܘܪ̈ܐ، ܘܒܕܐܗܐ ܗܡܫܐ ܟܐ ܪܫܡܚ. ܘܟܐ ܐܡܪܚ ܫܡܐ ܕܒܒܐ ܠܥܠ ܘܒܪܘܢܐ ܠܟܝܣܢ ܘܪܘܚܐ ܕܝܡܝܢܐ ܝܬܚ ܘܚܪܬܐ ܕܣܡܠܐ، ܒܬܠܬܐ ܨܒܥ̈ܐ. ܒܒܐ، ܣܒܒ ܐܠܗܐ ܝܠܗ ܒܒܐ، حكمة ܝܠܗ، ܟܠ ܡܢܕܝ ܬܡܐ ܝܠܗ، ܒܪܘܢܐ ܕܦܝܫܠܗ ܗܘܝܐ، ܪܘܚܐ ܕܩܘܕܫܐ ܗܡܫܐ ܝܠܗ ܚܝܠܐ ܕܐܠܗܐ، ܪܘܚܐ ܕܐܠܗܐ ܗܪ ܝܠܗ ܐܠܗܐ ܒܓܢܗ. ܗܡܫܐ ܝܬܚ ܠܝܡܝܢܐ، ܣܒܒ ܟܠ ܡܢܕܝ ܒܝܡܝܢܐ ܝܗܘܐ، ܐܝܟ ܕܐܡܝܪܢ ܩܐ ܕܝܘܟܘܢ. ܟܐ ܛܥܢܚ ܨܠܝܒܢ ܒܝܡܝܢܢ. ܠܐ ܗܘܝܐ ܚܕ ܩܫܐ، ܐܘܦܢ ܝܠܗ ܟܦܛܝܐ، ܐܝܡܢ ܕܒܥܐ ܪܫܡ ܨܠܝܒܐ ܠܐܢܫܐ، ܠܐ ܗܘܝܐ ܪܫܡ ܨܠܝܒܐ ܒܟܦܠܐ، ܒܣܡܠܐ. ܓܪܓ ܗܡܫܐ ܒܝܡܝܢܐ. ܐܝܡܢ ܕܐܚܢܢ ܥܠܢ̈ܐ ܒܥܝܚ ܨܝܡܚ ܚܕ ܫܡܫܐ، ܚܕ ܩܫܐ، ܠܐ ܡܬܚ ܐܝܕܐ ܕܣܡܠܐ، ܗܡܫܐ ܐܝܕܐ ܕܝܡܝܢܐ ܟܐ ܡܬܚ. ܡܫܝܚܐ ܣܩܠܗ ܬܘܠܗ ܡܢ ܝܡܝܢܐ ܕܐܠܗܐ. So ܚܝܠܐ ܝܠܗ، ܗܡܫܐ ܝܠܗ ܚܝܠܐ. ܩܐ ܒܘܬ ܕܐܗܐ ܟܐ ܪܫܡܚ ܒܕܐܗܐ. ܗܠܒܬ ܐܢܐ ܡܘܬܒܢ ܒܠܐ ܪܒܐ ܕܝܢ. ܘܐܢܐ ܠܐ ܝܘܢ criticize ܥܒܕܐ. ܚܙܝܬ ܐܬܪ ܨܠܝܒܐ ܒܗܘܐ ܕܗܕܟܐ. ܝܥܢܝ، ܐܗܐ ܝܠܗ ܢܝܫܢܩܐ ܕܝܘܟ ܘܕܝܝ ܘܕܝܟܝ. ܐܗܐ ܝܠܗ ܢܝܫܢܩܐ ܕخلاص ܕܝܢ. ܕܐܟܝ ܐܚܢܢ ܪܫܡܚ ܠܗ ܨܠܝܒܐ ܗܠ ܐܕܝܐ؟ ܐܢ ܐܚܢܢ ܗܠ ܐܕܝܐ ܠܐ ܝܘܚ ܝܠܝܦܐ ܩܕ ܕܐܟܝ ܪܫܡܚ ܠܗ ܨܠܝܒܐ، ܟܕ ܥܕܬܐ ܗܡܫܐ ܡܘܠܦܬܐ ܝܠܗ، ܒܣ ܐܗܐ ܝܠܗ ܙܒܘܢܘܬܐ ܓܘ ܐܢܫ̈ܐ ܕܝܢ. ܝܠܗ ܙܒܘܢܘܬܐ ܓܘ ܐܢܫ̈ܐ ܕܝܢ. ܩܡܘ ܚܕ ܝܗܘܕܝܐ ܐܝܡܢ ܕܥܒܪ ܓܘ synagogue ܕܝܗ، ܡܢ ܩܕܡ ܥܒܪ ܟܘܣܝܬܗ ܒܪܝܫܗ ܝܠܗ ܗܡܫܐ، ܒܟܬܗ ܡܘܟܣܬܐ ܝܠܗ. ܗܡܫܐ ܝܠܚܬܐ ܝܠܗ ܒܪܝܫܗ. ܝܕܥܝ ܕܐܟܝ ܝܢܐ طقوس ܕܝܗ، ܐܝܡܢ ܨܠܝ ܨܠܘܬܐ ܚܙܝܬܘܢ ܕܐܟܝ ܗܘܝ ܒܫܝܫܐ ܓܢܗ. ܡܫܠܡܢܘܬܐ ܚܙܝܬܘܢ ܕܐܟܝ ܥܒܕܝ. ܟܠܗ طقوس ܕܝܗ ܟܐ ܓܘܓܝ ܒܝܗ. ܩܡܘ ܐܚܢܢ ܐܝܟ ܟܪ̈ܣܛܝܢܐ ܠܐ ܕܒܩܚ ܒܕܐܢܝ ܡܢܕܝܢ̈ܐ ܕܝܢܐ ܫܪܫܝܐ ܩܐ ܕܝܢ، ܕܝܠܗ ܢܝܫܢܩܐ ܕخلاص ܕܝܢ، ܕܐܟܝ ܪܫܡܚ ܨܠܝܒܐ؟ So ܗܡܫܐ ܓܪܓ ܐܢܢܩܝܬܐ ܝܠܗ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܓܪܓ ܪܫܡܚ ܒܕܐܗܐ ܦܨܠܐ. ܥܕܬܐ ܕܡܕܢܚܐ ܕܝܢ. ܫܡܐ ܕܒܒܐ ܘܒܪܘܢܐ ܘܝܡܝܢܐ ܪܘܚܐ ܕܩܘܕܫܐ. ܠܐ ܐܬܘܢ ܥܒܕܐ ܗܕܟܐ. ܐܝܐ ܠܐ ܝܠܗ ܕܘܙ. ܗܝܟ ܠܐ ܝܠܗ ܕܘܙ ܩܕ ܚܕ ܐܢܫܐ ܗܕܟܐ ܥܒܕ. ܐܚܢܢ ܐܚܪܢܐ، ܥܕܬܐ ܩܬܘܠܝܩܝܬܐ ܡܘ ܥܒܕ ܠܗܘܢ؟ ܐܡܝܪܗܘܢ ܠܐ، ܐܚܢܢ ܒܬ ܪܫܡܚ ܠܗ ܨܠܝܒܐ ܒܚܡܫܐ ܨܒܥ̈ܐ. ܣܒܒ ܚܙܝܬ ܠܗܘܢ ܐܝܓܗ ܕܥܒܪܬ ܥܘܡܪܐ ܕܟܠܕܝ̈ܐ، ܩܬܘܠܝܩܝ̈ܐ، ܣܘܪ̈ܝܢܝܐ، ܗܡܫܐ ܒܬ ܚܙܝܬ ܒܬ ܪܫܡܝ ܗܕܟܐ، ܚܡܫܐ ܨܒܥ̈ܐ، ܝܬܝ ܡܢ ܣܡܠܐ، ܝܬܝ ܡܢ، ܐܝܟ ܕܐܡܪܚ، vänster ܐܝܟ ܕܐܡܪܝܬܘܢ، ܡܢ ܟܦܠܐ ܠܝܡܝܢܐ. ܩܬܘܠܝܩܝ̈ܐ ܪܫܡܝ ܚܡܫܐ ܨܒܥ̈ܐ ܩܡܘ؟ ܣܒܒ ܝܐܡܪܝ ܐܢܝ ܝܢܐ آلام ܕܡܫܝܚܐ. ܝܥܢܝ ܒܙܡܪ̈ܐ ܕܓܘ ܐܝܕܗ، ܓܘ ܐܩܠܗ، ܘܪܘܡܚܐ ܒܕܦܢܗ. ܗܕܟܐ ܪܫܡܝ. So ܒܘܩܪܐ ܗܡܫܐ ܗܘܝ ܒܩܪܢܐ، ܐܝܡܢܝ ܝܠܗ ܕܘܙ؟ ܩܬܘܠܝܩܝܐ ܝܠܗ ܕܘܙ، ܣܘܪܝܢܝܐ ܝܠܗ؟ ܣܒܒ ܐܘܦ ܣܘܪܝܢܝܐ ܗܕܟܐ ܪܫܡܝ. ܐܘܢ ܝܠܗ ܕܘܙ، ܝܢ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܝܘܚ ܕܘܙ؟ ܐܢܐ ܩܐ ܓܢܝ، ܓܘ ܕܐܡܢܝ ܥܕܬܐ ܝܘܬ ܩܐ ܕܝܘܟ ܝܠܗ ܕܘܙ. ܠܐ ܠܝܡܬ ܩܐ ܐܚܪܢܐ. ܠܐ ܐܡܪܬ ܐܢܬ ܩܬܘܠܝܩܝܐ ܝܘܬ ܚܠܛܐ ܒܪܫܡܐ. ܐܢܬ ܥܕܬܐ ܕܡܕܢܚܐ ܝܘܬ ܚܠܛܬ ܒܪܫܡܐ. ܠܐ ܝܠܗ ܪܫܡܬܐ ܕܡܘܪܢܐ ܠܡܠܟܘܬܐ ܕܫܡܝܐ، ܐܠܐ ܟܡܐ ܗܘܡܢܐ ܝܘܚ ܒمبدأ ܕܨܠܝܒܐ. ܟܡܐ ܗܘܡܢܐ ܝܘܚ ܒܨܠܝܒܐ. ܫܘܠܐ ܝܠܗ ܬܡܐ. So ܐܡܢܐ ܝܠܗ ܕܘܙ، ܟܠ ܚܕ ܓܘ ܛܟܣܐ ܕܓܢܗ. ܟܠ ܚܕ ܓܘ ܛܟܣܐ ܕܓܢܗ. ܗܝ ܕܘܙ ܝܠܗ، ܐܝ ܕܡܫܝܚܐ ܐܡܝܪܗ، ܡܢ ܕܒܣܡܐ ܠܗ ܐܬܐ ܒܬܪܝ، ܫܩܠ ܙܩܝܦܗ ܐܬܐ ܒܬܪܝ. ܫܩܠ ܙܩܝܦܗ ܐܬܐ ܒܬܪܝ. ܐܝܢܝ ܝܠܗ ܗܝ ܕܘܙ. ܠܐ ܝܠܗ ܕܐܟܝ ܪܫܡܚ ܠܗ. So ܨܠܝܒܢ ܗܡܫܐ ܒܬ ܚܙܚ ܐܚܢܢ، ܒܬ ܚܙܝܬܘܢ ܗܡܫܐ ܐܝܬܠܢ ܬܠܬܐ ܓܠܘܠܝܬ̈ܐ. ܬܠܬܐ ܓܠܘܠܝܬ̈ܐ. ܐܗܐ ܝܠܗ ܪܡܙܐ، ܘܗܡܫܐ ܡܬܝ ܚܕ ܛܘܒܐ ܣܡܘܩܐ ܕܝܠܗ ܡܫܝܚܐ، ܘܬܠܬܐ ܓܠܘܠܝܬ̈ܐ ܗܡܫܐ ܝܠܗ ܪܡܙܐ ܕ12 ܬܠܡܝ̈ܕܐ. ܗܕܟܐ ܟܐ ܐܡܪܝ ܡܠܦܢܘܬܐ ܕܝܢ. So، ܬܡܠ، ܐܝܡܢ ܡܚܠܝܬܐ، ܓܘ ܫܠܝܚܐ ܕܬܡܠ، ܕܥܐܕܐ ܕܨܠܝܒܐ، ܒܫܡܥܐ ܝܘܚ ܦܘܠܘܣ ܚܕ ܡܢܕܝ ܒܐܡܪܐ ܝܠܗ. ܓܘ ܩܘܪ̈ܢܬܝܐ 1:18، ܒܐܡܪܐ ܝܠܗ: فإن كلمة الصليب عند الهالكين جهالة. ܗܡܙܡܢ ܕܙܩܝܦܐ ܩܐ ܕܐܢܝ ܕܝܢܐ ܬܠܝܩܐ ܝܠܗ ܐܚܡܩܘܬܐ. ܐܝܢܐ ܩܬܢ ܕܝܘܚ saved، ܐܚܢܢ ܕܝܘܚ مخلصين، ܡܘܕܝ ܝܠܗ ܒܐܡܪܐ؟ ܝܠܗ ܚܝܠܐ ܕܐܠܗܐ، قوة الله، the power of God ܝܠܗ. ܩܐ ܕܐܢܝ ܕܝܢܐ perished، ܩܐ ܕܐܢܝ ܕܝܢܐ ܬܠܝܩܐ، هالكين، ܐܝܓܗ ܕܗܡܙܡܬ ܩܐ ܚܕ ܐܢܫܐ ܕܝܠܗ ܚܛܝܐ، ܚܕ ܐܢܫܐ ܕܐܕܝܘܡ ܒܚܙܝܬ ܓܘ Europe، ܓܘ ܐܡܪܝܟܐ، ܢܩܒ̈ܐ، ܚܙܝܬܘܢ ܨܠܝܒܐ ܒܘܫ ܓܘܪܐ ܝܠܗ ܡܢ ܕܝܢ، ܝܗܘܝ ܬܠܝܐ ܗܕܟܐ. ܪܒܐ ܡܢܝܗܝ ܠܐܝܕܝܗܝ ܗܘܝ ܡܚܝܐ. ܘܪܒܐ ܓܘܢ ܙܐ ܐܚܢܢ ܡܠܬܐ ܕܝܢ، ܚܙܝܬܘܢ ܐܝܕܝܗܝ tattoo ܥܒܝܕܐ ܝܢܐ، ܨܠܝܒܐ ܘܫܪܟܐ. ܩܐ ܕܝܢ ܝܠܗ ܗܘ ܨܠܝܒܐ ܟܡܐ ܗܘܡܢܐ ܝܘܚ ܒܝܗ. ܚܕ ܐܢܫܐ ܚܛܝܐ ܒܬܠܝ ܠܗ ܨܠܝܒܐ ܩܐ ܕܝܗ، عادي ܝܠܗ، ܗܝܟ ܡܢܕܝ ܠܐ ܥܒܕ ܟܪ ܐܠܗ. ܐܝܢܐ ܚܕ ܐܢܫܐ ܡܗܘܡܢܐ ܐܝܓܗ ܕܚܙܐ ܠܗ ܨܠܝܒܐ ܘܣܓܕ ܐܠܗ، ܩܐ ܕܝܗ ܝܠܗ خلاص، ܩܐ ܕܝܗ ܝܠܗ ܦܘܪܩܢܐ. So ܨܠܝܒܐ ܡܘܕܝ ܝܠܗ ܒܗܘܝܐ؟ ܒܕܘܙܘܬܐ ܨܠܝܒܐ ܝܠܗ ܗܘ حد الفاصل، ܡܨܚ ܐܡܪܚ ܠܗ، ܝܥܢܝ the dividing line ܝܠܗ. ܗܘ ܕܝܠܗ ܒܦܪܫܐ ܒܝܠ ܐܢܫ̈ܐ ܕܝܢܐ ܡܗܘܡܢ̈ܐ، مخلصين، ܕܝܢܐ ܗܘܡܢ̈ܐ ܒܡܪܢ، ܘܒܝܠ ܕܐܢܝ ܕܝܢܐ هالكين، ܒܝܠ ܕܐܢܝ ܕܝܢܐ ܬܠܝܩܐ. ܣܒܒ ܩܕܡܝܬܐ، ܐܝܡܢ ܦܘܠܘܣ ܫܠܝܚܐ، ܝܕܥܝܬܘܢ ܓܘ ܝܘܢܢ، ܐܬܝܢܐ، ܐܝܡܢ ܐܬܐ ܠܗ ܡܟܪܘܙܐ، ܝܘܢܝ̈ܐ ܝܗܘܘ ܪܒܐ ܚܝܠܢ̈ܐ ܒفلسفة. ܪܒܐ ܐܝܬ ܗܘܐ ܠܗܘܢ فلسفة ܪܒܐ ܚܝܠܢܬܐ. ܡܢ ܐܡܪܚ Plato ܘܫܪܟܐ، 400 ܫܢ̈ܐ ܡܢ ܩܕܡ ܡܫܝܚܐ. So ܐܝܬ ܗܘܐ ܠܗܘܢ ܪܒܐ ܥܘܡܩܐ ܝܗܘܐ ܓܘ فلسفة. So ܐܝܡܢ ܦܘܠܘܣ ܫܠܝܚܐ ܒܐܬܝܐ ܝܠܗ ܩܕ ܗܡܙܡ ܩܐ ܕܝܗܝ ܒܘܬ ܚܕ ܐܢܫܐ ܦܝܫܐ ܡܚܝܐ ܠܙܩܝܦܐ، ܐܘܐ ܒܝܗܒܐ ܝܠܗ خلاص، ܩܐ ܕܝܗܝ ܝܗܘܐ ܐܝܟ ܡܣܚܪܘܬܐ. ܝܥܢܝ ܐܝܟ ܕܐܕܝܘܡ ܐܡܪܬ ܩܐ ܚܕ ܐܢܫܐ، ܐܘܐ ܡܚܝ ܠܗ، ܡܬܝ ܠܗ ܠܒܪܩܐ، الكرسي الكهربائي، ܒܩܛܠܝ ܠܗ، ܐܘܐ ܒܬ ܗܘܐ مخلص، ܡܢܝ ܡܢܢ ܒܬ ܗܡܢ ܒܝܗ؟ So ܙܩܝܦܘܬܐ ܗܝܓܗ، ܙܩܝܦܘܬܐ ܝܗܘܐ ܚܕ ܡܢܕܝ ܪܒܐ ܪܒܐ ܓܢܓܙܢܐ. ܕܐܟܝ ܦܘܠܘܣ ܫܠܝܚܐ ܒܐܬܝܐ ܩܐ ܕܝܝ ܩܕ ܗܡܙܡܬ ܒܣ ܕܙܩܝܦܐ؟ ܐܝܢܐ ܐܢ ܐܢܫ̈ܐ ܕܩܘܒܠ ܠܗܘܢ ܗܡܙܡܢ ܕܦܘܠܘܣ، ܩܐ ܕܐܢܝ ܙܩܝܦܐ ܕܡܓܕ ܗܘܐ ܠܗ ܦܘܪܩܢܐ. So ܩܐ ܕܝܢ ܐܚܢܢ ܟܪ̈ܣܛܝܢܐ، ܠܐ ܝܠܗ ܐܚܟܝ ܕܐܡܪܢ ܨܠܝܒܐ ܝܠܗ ܚܕ ܕܗܒܐ ܝܢ ܝܠܗ ܐܡܪܚ ܩܝܣܐ ܝܢ، ܠܐ ܝܠܗ ܐܝܢ. ܩܐ ܕܝܢ ܝܠܗ ܐܢܢܩܝܬܐ ܟܡܐ ܐܝܬܠܢ ܐܡܪܚ ܝܣܘܪܐ وعمق ܚܝܠܢܐ ܓܘ ܗܝܡܢܘܬܐ ܕܝܢ، ܘܟܕ ܨܠܝܒܐ ܐܝܬܠܗ أبعاد ܪܒܐ ܪܚܩܐ، dimensions ܪܒܐ ܪܒܐ ܪܚܩܐ. ܡܘܕܝ ܝܠܗ ܨܠܝܒܐ ܡܘܚܒ̈ܝ؟ ܒܩܪܝܬܘܢ ܠܝ ܩܕ ܚܬܡܢ، ܡܘܕܝ ܝܠܗ ܨܠܝܒܐ؟ ܨܠܝܒܐ ܝܠܗ محبة الله. ܨܠܝܒܐ ܝܠܗ ܚܘܒܐ ܕܐܠܗܐ. ܝܕܥܝܬܘܢ ܡܘ ܝܠܗ ܨܠܝܒܐ؟ ܐܝܡܢ ܕܚܙܝܬ ܠܗ ܨܠܝܒܐ، ܐܢܬ ܬܡܐ ܒܬ ܝܕܥܬ ܚܘܒܐ ܕܐܠܗܐ. ܩܡܘ؟ ܝܘܚܢܢ 3:16. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܝܢܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. هكذا أحب الله العالم. ܨܠܝܒܐ ܝܠܗ محبة الله ܩܐ ܕܝܢ. ܟܕ ܐܚܢܢ ܚܛܝ̈ܐ ܝܘܚ ܗܘܐ، ܓܒܝܠܐ ܓܘ ܚܛܝܬܐ، ܫܘܕܪܗ ܐܠܗܐ ܠܒܪܘܢܗ ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܒܕܗܘ ܝܘܡܐ ܥܓܙܢܐ، ܒܕܗܘ ܝܘܡܐ ܡܡܪܥܢܐ، ܒܕܗܘ ܝܘܡܐ ܒܙܡܪ̈ܐ ܓܘ ܐܝܕܗ ܓܘ ܐܩܠܗ، ܟܠܝܠܐ ܕܟܬܘ̈ܐ ܥܠ ܪܫܗ. ܬܡܐ ܐܠܗܐ ܡܘܚܙܐ ܠܗ ܚܘܒܗ. ܬܡܐ ܕܒܪܘܢܐ ܐܡܪܐ ܝܠܗ: ܒܒܝ، ܒܒܝ، ܩܡܘ ܩܡ ܫܒܩܬ ܠܝ؟ ܩܡܘ ܩܡ ܫܒܩܬ ܠܝ؟ ܒܒܐ ܠܐ ܓܘܘܒܐ ܩܐ ܒܪܘܢܐ، ܣܒܒ ܓܪܓ ܡܐܬ. ܐܡܝܪܝ ܩܐ ܕܝܘܟܘܢ ܡܢ ܥܠ ܩܝܣܐ ܕܙܩܝܦܐ، ܡܪܢ ܐܢ ܓܫܩܚ ܒܝܗ 2000 ܫܢ̈ܐ ܡܢ ܩܕܡ ܐܕܝܐ، ܘܚܙܚ ܠܗ ܒܕܗܘ ܦܓܪܗ ܗܕܟܐ ܢܒܝܠܐ ܘܥܓܙ، ܦܝܫܐ ܡܚܝܐ ܒܩܡܟܝ̈ܐ ܘܒܙܡܪ̈ܐ ܓܘ ܐܝܕܗ ܘܟܠܝܠܐ ܕܟܬܘ̈ܐ ܒܪܫܗ، ܐܢ ܟܠܚ ܬܚܘܬ ܙܩܝܦܗ، ܗܘ ܕܡܗ ܫܪܫܘܪܐ ܕܐܡܪܚ: ܝܐ ܡܪܢ، ܩܡܘ ܒܡܝܬܐ ܝܘܬ؟ ܒܬ ܓܘܘܒ ܠܢ، ܒܬ ܐܡܪ: ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. So ܙܩܝܦܐ ܐܘܐ ܝܠܗ ܡܘܚܒ̈ܝ، ܝܠܗ محبة الله. ܗܪ ܒܕܗܝ ܥܕܢܐ ܝܠܗ ܗܘ ܪܡܙܐ، ܗܘ symbol ܕܦܚܠܬܐ ܕܓܢܗ̈ܢ ܘܚܛܝܬ̈ܢ. ܣܒܒ ܐܚܢܢ ܒܨܠܝܒܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܩܡ ܗܘܝ ܠܢ reconciliation، ܩܡ ܗܘܝ ܠܢ تصالح، ܬܪܥܘܬܐ ܩܡ ܗܘܝ ܠܢ ܡܢ ܐܠܗܐ. ܡܫܝܚܐ ܟܠܐ ܠܗ ܒܦܠܓܐ ܕܐܠܗܐ، ܒܝܠ ܐܠܗܐ ܘܒܝܠ ܒܪܢܫܐ. ܡܫܝܚܐ ܟܠܐ ܠܗ ܒܦܠܓܐ. ܒܒܐ ܐܢܬ ܝܘܬ ܡܪܚܡܢܐ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܝܘܬ عادل، ܝܘܬ just. ܚܛܝܬܐ ܕܥܠܡܐ ܐܢܐ ܒܬ ܟܠܢ ܒܦܠܓܐ ܝܐ ܒܒܐ، ܩܡ ܫܕܪܬ ܠܝ ܩܕ ܚܛܝܬܐ ܕܥܠܡܐ ܐܢܐ ܫܩܠܢܗ. ܐܢܐ ܒܬ ܛܥܢܢ ܚܛܝܬܐ ܕܥܠܡܐ ܟܠܗ. ܘܛܥܝܢܐ ܠܗ ܡܪܢ ܐܝܟ ܕܐܡܝܪܗ ܐܫܥܝܐ، ܗܘ ܛܥܢ ܠܗ ܕܪܕܢ ܘإثم ܕܝܢ، iniquities ܕܝܢ، ܚܛܝܬ̈ܐ ܕܝܢ، ܡܘܣܩܐ ܠܗ ܥܠ ܩܝܣܐ ܕܙܩܝܦܐ، ܒܙܡܪܐ ܠܗ ܓܘ ܐܝܕܗ. ܗܝ ܚܛܝܬܐ ܩܕܡܝܬܐ ܘܟܠܗ ܦܝܫܠܗ ܦܘܚܠܬܐ، ܗܘܐ ܠܗ ܬܪܥܘܬܐ، ܫܡܝܐ ܦܝܫܠܗ ܦܬܝܚܬܐ. ܣܒܒ ܡܫܝܚܐ ܐܠܗܢ ܡܝܬ ܠܗ ܩܕ ܒܒܐ ܣܙܓܪ ܡܢܢ، ܘܐܚܢܢ ܐܕܝܘܡ ܒܓܪܐܬܘܬܐ ܩܕ ܟܠܚ ܘܨܠܚ ܠܗ ܨܠܘܬܢ، ܐܡܪܚ ܒܒܢ ܒܫܡܝܐ ܦܐܫ ܡܩܘܕܫܐ ܫܡܘܟ، ܦܝܫܚ ܩܪܝܐ أولاد الله. ܦܝܫܐ ܝܘܚ ܩܪܝܐ ܒܢܘܢ̈ܐ، ܒܢܝ̈ܐ ܕܐܠܗܐ. ܠܐ ܩܪܚ أبناء الله، أولاد الله. ܣܒܒ ܐܚܢܢ ܝܘܚ ܒܢܝ̈ܐ، ܠܐ ܝܘܚ ܒܢܘܢ̈ܐ. ܣܒܒ ܗܘ ܝܠܗ ܒܪܐ، ܝܠܗ ܒܪܘܢܐ ܡܬܘܡܝܐ ܝܠܗ، ܐܝܢܐ ܐܚܢܢ ܝܘܚ أولاد ܕܝܗ بالتبني. ܚܪܬܐ ܨܠܝܒܐ ܩܐ ܕܝܢ ܝܠܗ ܪܡܙܐ ܕܓܠܝܒܘܬܐ، ܕvictory، ܝܠܗ ܕنصر ܩܐ ܕܝܢ. ܗܪ ܒܕܗܝ ܥܕܢܐ ܙܐ ܝܠܗ ܗܝܒܝ. ܟܡܐ ܡܢܢ ܐܕܝܘܡ، ܩܡ ܚܕܟܡܐ ܫܒܘܥ̈ܐ ܐܢܐ ܗܡܙܘܡܢ ܗܘܐ ܡܢ ܐܢܫ̈ܐ ܕܝܢ ܓܘ ܐܘܣܬܪܠܝܐ، ܡܐ ܒܫܡܥܐ ܝܢ ܗܘܐ ܐܘܐ ܡܝܬ ܠܗ ܒܩܛܠܐ، ܐܘܐ ܦܝܫ ܠܗ ܡܝܬܐ ܒcancer، ܢܩܒܐ ܓܘ 40 ܫܢ̈ܐ ܘ30 ܫܢ̈ܐ، ܘܒܫܡܥܐ ܝܬ ܠܐܟܐ ܘܬܡܐ، ܟܡܐ ܒܡܝܬܐ ܝܢܐ، ܐܗܐ ܓܘܢܩܐ ܬܐ ܕܝܗ ܡܝܬ ܠܗ ܒaccident. ܟܡܐ ܡܢܝܗܝ. ܝܐ ܪܒ، ܒܚܫܒܐ ܝܬܘܢ ܐܚܢܢ ܫܩܠܚ ܫܘܗܪܐ ܟܠܢ ܓܘ ܡܠܬܐ ܕܝܢ؟ ܐܢܐ ܗܪ ܚܕ ܐܢܫܐ ܕܝܝ ܡܝܬ ܠܗ، ܒܒܝ ܝܢ ܝܡܝ ܝܢ ܐܚܘܢܝ ܝܢ ܚܬܝ، ܚܪܝܫܐ ܒܠܒܫܢ ܟܘܡܐ. ܟܐ ܚܫܒܢ ܩܕ ܒܟܘܡܐ ܐܢܐ ܐܗܐ ܐܢܫܐ ܒܬ ܡܩܝܡܢ ܠܗ، ܘܚܫܒܢ ܒܟܘܡܐ ܩܕ ܐܝܐ ܝܠܗ ܬܥܙܝ. ܬܥܙܝ ܠܐ ܝܠܗ ܐܝܐ ܡܘܚܒ̈ܝ. ܐܕܝܘܡ ܡܫܝܚܐ ܡܘ ܐܡܝܪܗ ܩܐ ܕܝܗ؟ ܛܘܒܐ ܠܐܘܕܢ̈ܐ ܕܬܥܙܝ، ܐܢܝ ܒܬ ܦܝܫܝ ܗܘܘ ܠܒܐ. ܛܘܒܐ ܐܠܗ. So ܠܐ ܝܠܗ ܒܟܘܡܐ ܡܘܚܒ̈ܝ، ܠܐ. ܐܠܐ ܝܠܗ ܒܢܘܨܪܐ ܕܩܡ ܝܗܒܠ ܠܗ ܡܫܝܚܐ ܒܡܘܬܗ ܥܠ ܩܝܣܐ ܕܙܩܝܦܐ. ܡܫܝܚܐ ܡܝܬ ܠܗ ܩܕ ܐܕܝܘܡ ܐܢܝ ܡܝ̈ܬܐ ܕܝܢܐ ܒܡܝܬܐ، ܐܢ ܝܢܐ ܡܗܘܡܢ̈ܐ، ܐܢ ܗܘܝܐ ܝܢܐ ܓܘ ܚܝܝܗܝ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ، ܐܢܐ ܠܐ ܝܠܗ ܡܘܬܐ ܩܐ ܕܝܗ. ܐܗܐ ܝܠܗ ܕܡܟܬܐ ܩܐ ܕܝܗ. ܠܐ ܥܒܕܝܬܘܢ ܬܥܙܝ ܥܠ راقدين، ܐܡܝܪܗ ܡܫܝܚܐ، ܐܡܝܪܗ ܦܘܠܘܣ ܫܠܝܚܐ. ܐܢܝ ܕܡܝܟ̈ܐ ܝܢܐ، ܟܠܗ ܕܡܝܟ̈ܐ ܝܢܐ. So ܨܠܝܒܐ ܩܐ ܕܝܢ ܗܘܐ ܠܗ ܦܘܪܩܢܐ، ܗܘܐ ܠܗ ܢܘܨܪܐ، ܩܕ ܐܚܢܢ ܒܫܡܐ ܕܡܪܢ ܒܬ ܕܡܟܚ. ܠܝܬ ܚܕ ܡܢܢ ܕܝܠܗ ܝܬܝܒܐ ܕܠܐܟܐ ܠܐ ܕܡܟ. ܠܝܬ ܡܢܢ ܚܕ. ܟܠܢ ܒܬ ܡܝܬܚ. ܐܝܢܐ ܐܝܬܠܢ ܓܠܝܒܘܬܐ ܒܡܫܝܚܐ. ܟܡܐ ܡܢܢ ܝܬܝܒܐ ܝܢܐ ܠܐܟܐ، ܘܟܡܐ ܡܢܢ ܒܫܡܥܐ ܝܢܐ ܐܕܝܘܡ ܝܘܡܐ. ܗܙܪ ܝܘܬ ܩܕ ܡܝܬܬ ܘܗܘܝ ܠܘܟ ܓܠܝܒܘܬܐ ܒܡܫܝܚܐ؟ ܗܙܪ ܝܘܬ ܩܕ ܡܝܬܬ ܘܗܘܝ ܠܘܟ ܓܠܝܒܘܬܐ ܒܡܫܝܚܐ؟ ܗܘܡܢܐ ܝܘܚ ܒܦܘܠܚܢܐ ܕܡܫܝܚܐ ܩܕ ܐܚܢܢ ܒܬ ܩܝܡܚ ܡܢ ܓܘ ܕܡܝ̈ܬܐ؟ ܗܘܡܢܐ ܝܘܚ ܒܡܪܢ ܝܫܘܥ ܡܫܝܚܐ ܩܕ ܐܚܢܢ ܐܘܦܢ ܕܡܟܚ ܝܘܚ ܩܝܡܢ̈ܐ ܥܡܗ؟ ܣܒܒ ܡܫܝܚܐ ܩܡ ܠܗ، ܐܘܦ ܐܚܢܢ ܒܬ ܩܝܡܚ ܝܢ ܠܐ؟ So منظور ܕܨܠܝܒܐ ܩܐ ܕܝܢ ܠܐ ܝܠܗ علامة عار. ܣܒܒ ܩܕܡܬܐ ܟܐ ܐܡܪܝ ܓܘ ܐܘܪܝܬܐ ܟܬܝܒܐ ܝܠܗ، ܠܝܛܐ ܝܠܗ ܟܠ ܡܢܝ ܕܦܐܫ ܡܚܝܐ ܠܙܩܝܦܐ. ܠܝܛܐ ܝܠܗ. ܘܡܫܝܚܐ ܦܘܠܘܣ ܫܠܝܚܐ ܐܡܝܪܗ، ܙܐ ܚܒܪܐ ܐܠܗܝܐ، ܡܫܝܚܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܡܫܝܚܐ ܐܬܐ ܠܗ ܗܘܐ ܠܗ ܠܘܛܬܐ ܡܢ ܓܒܢ. ܗܘ ܡܫܝܚܐ ܙܟܝܐ، ܗܘ ܡܫܝܚܐ ܩܕܝܫܐ، ܒܪܘܢܐ ܕܐܠܗܐ ܕܠܐ ܠܟܐ، ܐܢܐ ܘܐܚܬܘܢ ܚܛܝ̈ܐ ܝܘܚ. ܐܝܢܐ ܗܘ ܠܟܐ ܠܝܬ ܗܘܐ ܒܝܗ، ܠܟܐ ܠܝܬ ܗܘܐ ܒܝܗ. ܗܘ ܒܐܡܪܐ ܝܠܗ ܗܘܐ ܠܗ ܠܘܛܬܐ ܡܢ ܓܒܐ ܕܝܢ. ܠܘܛܬܐ ܗܢܐ ܘܕܝܢ ܣܩ ܠܗ ܠܙܩܝܦܐ، ملعون ܝܠܗ. ܐܗܐ ܕܦܝܫ ܠܗ ܡܚܝܐ ܠܙܩܝܦܐ ܓܘ فلسفة ܕܩܕܡܬܐ ملعون ܝܗܘܐ. ܐܝܢܐ ܗܝ لعنة ܩܐ ܕܝܗ ܗܘܐ ܠܢ بركة. ܗܝ لعنة ܕܡܫܝܚܐ، ܚܩܪܐ ܠܫܡܘܟ ܩܕܝܫܐ ܒܘܬ ܚܛܪ ܕܝܝ ܚܛܝܐ ܡܝܬ ܠܘܟ، ܗܝ لعنة ܕܝܘܟ ܗܘܐ ܠܗ بركة ܘܚܝ̈ܐ ܐܒܕܝܢܝ̈ܐ ܩܐ ܕܝܝ. ܩܐ ܒܘܬ ܕܐܗܐ ܝܠܗ دعوة ܕܝܢ ܐܕܝܘܡ ܡܘܚܒ̈ܝ، ܩܪܝܬܢ ܝܠܗ، ܩܕ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܢ، ܒܐܬܝܐ ܝܘܢ، ܒܐܡܪܐ ܝܠܗ، ܡܢܝ ܕܒܣܡܐ ܠܗ، ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܣܪܘ ܠܗ ܓܢܗ، ܫܩܠ ܙܩܝܦܐ ܘܐܬܐ ܒܬܪܝ. ܒܚܫܒܐ ܝܬܘܢ، ܝܥܢܝ ܚܫܒܚ ܐܚܢܢ ܟܠܢ، ܐܢ ܐܢܐ ܠܒܝܫܐ ܝܘܢ ܨܠܝܒܐ، ܐܢ ܐܢܬ ܠܒܝܫܐ ܝܘܬ ܨܠܝܒܐ، ܐܢ ܐܢܬ ܠܒܝܫܬܐ ܝܘܬ ܨܠܝܒܐ، ܒܚܫܒܐ ܝܬܘܢ ܐܚܟܝ ܒܠܒܫܬܐ ܒܕܪܚ ܠܗ ܒܩܕܠܢ، ܒܚܫܒܐ ܝܬܘܢ ܐܘܐ ܒܬ ܦܪܩ ܠܢ؟ ܡܘܕܝ ܝܬܘܢ ܒܚܫܒܐ؟ ܚܕ ܓܗܐ ܒܘܩܪܝ ܠܐܟܐ، ܐܡܪܝ ܪܒܐ ܡܢܢ ܫܩܝܠܐ ܝܢܐ ܡܥܡܘܕܝܬܐ. ܐܢܐ ܫܩܝܠܐ ܝܘܢ ܡܥܡܘܕܝܬܐ، ܐܝܢܐ ܠܝܬ ܚܛܝܬܐ ܕܠܐ ܥܒܕܢ ܠܗ ܝܘܡܐܝܬ، ܘܥܒܕܢ ܗܕܟܐ ܘܥܒܕܢ ܗܕܟܐ ܘܥܒܕܢ ܗܕܟܐ. ܘܐܢܐ ܒܚܫܒܐ ܝܘܢ ܡܝܬ ܠܝ ܒܒܝ ܝܡܝ ܒܬ ܡܕܟܪܝ ܠܗܘܢ ܫܡܢܝ، ܐܢܐ ܒܐܣܩܢ ܦܪܕܝܣܐ ܚܪܝܫܐ. So ܡܘܕܝ ܝܬܘܢ ܒܚܫܒܐ، ܐܚܢܢ ܕܝܘܚ ܬܠܝܐ ܨܠܝܒܐ، ܟܐ ܬܠܚ ܠܗ ܨܠܝܒܐ ܒܩܕܠܢ، ܒܚܫܒܐ ܝܬܘܢ ܐܚܢܢ ܒܬܠܝܬܐ ܕܠܩܕܠܢ ܒܬ ܐܙܠܚ ܠܡܠܟܘܬܐ ܕܫܡܝܐ؟ ܠܐ ܝܠܗ ܗܕܟ. ܐܠܐ ܝܠܗ ܟܡܐ ܥܒܕܚ ܗܘ ܡܢܕܝ ܕالمصلوب ܩܡ ܐܡܪ ܠܗ ܩܐ ܕܝܢ، ܗܘ ܕܦܝܫ ܠܗ ܡܚܝܐ ܥܠ ܕܐܗܐ، ܟܡܐ ܥܒܕܚ ܠܗܘܢ. ܐܢ ܡܚܒܝܬܘܢ ܠܝ، ܦܘܩܕܢܝ ܢܛܘܪܘܢ. ܐܢ ܡܚܒܝܬܘܢ ܠܝ، ܦܘܩܕܢܝ ܢܛܘܪܘܢ، ܡܫܝܚܐ ܐܡܝܪܗ. ܦܘܩܕܢ̈ܐ ܕܡܫܝܚܐ ܝܕܥܝܬܘܢ ܠܐ ܝܢܐ ܗܣܢܝ، ܗܐ؟ ܪܒܐ ܡܢܝܗܝ ܚܫܒܚ ܟܪܣܛܝܢܘܬܐ ܠܐ ܝܠܗ ܗܣܢܝ. ܗܝܟ ܠܐ ܝܠܗ ܗܣܢܝ ܟܪܣܛܝܢܘܬܐ. ܐܝܢܐ ܒܪܘܚܐ ܕܩܘܕܫܐ ܟܠ ܡܢܕܝ ܗܣܢܝ ܝܠܗ. ܟܠ ܡܢܕܝ ܟܣ ܐܠܗܐ، ܠܝܬ ܡܢܕܝ ܙܚܡܬ. So، ܐܡܪܐ ܚܕ ܐܢܫܐ فلاح ܝܗܘܐ، فقير. ܗܡܫܐ ܩܐܡ ܗܘܐ ܩܕܡܬܐ ܛܥܝܢ ܗܘܐ ܚܕ ܟܪܬܐ ܕܩܝܣ̈ܐ، ܝܐܙܠ ܗܘܐ ܒܐܘܪܚܐ. ܗܡܫܐ ܝܗܘܐ ܛܪܛܘܡܐ، ܐܝܟ ܕܝ ܟܠܢ ܘܒܢܝ̈ ܝܣܪܝܠ ܛܪܛܡܚ ܗܘܐ. ܝܐ ܐܡܪ ܗܘܐ، ܝܐ ܡܪܝܐ، ܐܢܐ ܗܠ ܐܝܡܢ ܒܗܘܝܐ ܐܝܐ ܟܪܬܐ ܪܫ ܚܨܝ ܐܢܐ ܒܛܥܢܗ؟ ܟܠ ܝܘܡ ܢܛܝ ܠܗ ܐܢܐ ܩܝܣ̈ܐ ܒܣܝܩܐ. ܚܕ ܠܝܠܐ ܐܡܪܐ، ܐܬܐ ܠܗ ܡܫܝܚܐ ܠܚܠܡܬ ܕܐܗܐ ܐܢܫܐ، ܐܡܝܪܗ: ܒܪܘܢܝ، ܐܗܐ ܕܝܘܬ ܒܛܥܢܗ ܐܢܬ ܝܠܗ ܨܠܝܒܐ ܕܝܘܟ. ܒܥܝܬ ܗܡܢܬ ܒܝܝ، ܝܠܗ ܨܠܝܒܐ ܕܝܘܟ. ܗܘ ܐܢܫܐ ܓܘܘܒ ܠܗ ܩܐ ܡܫܝܚܐ، ܐܡܝܪܗ: ܝܐ ܡܪܢ، ܐܝܢܐ ܨܠܝܒܝ ܕܘܠܗ ܪܒܐ ܝܩܘܪܐ. ܗܒܠܝ ܚܕ ܨܠܝܒܐ ܚܕܟܡܐ ܒܘܫ ܩܠܘܠܐ. ܐܡܪܐ ܡܫܝܚܐ ܩܡ ܠܒܠ ܠܗ ܓܘ ܚܕ ܕܘܟܐ. ܐܡܪܐ ܡܘܬܒܐ ܗܘܐ ܨܠܝܒ̈ܐ ܪܒܐ ܦܪ̈ܝܫܐ ܕܦܪܙܠܐ ܘܕܡܢܕܝܢ̈ܐ ܐܚܪ̈ܢܐ. ܐܡܝܪܗ: ܓܒܝ ܐܢܬ ܩܐ ܓܢܘܟ ܚܕ ܨܠܝܒܐ. ܚܫ ܠܗ ܚܙܐ ܠܗ ܨܠܝܒ̈ܐ ܪܒܐ ܓܘܪ̈ܐ ܒܘܫ ܡܢ ܩܘܡܬܐ ܕܝܗ، ܘܕܦܪܙܠܐ ܘܕܐܚܪܢܐ ܘܐܚܪܢܐ، ܐܬܐ ܠܗ ܛܥܢܗ ܚܕ ܨܠܝܒܐ. So ܡܫܝܚܐ ܐܝܟ ܕܐܡܪܚ ابتسامة ܥܒܕ ܠܗ. ܐܡܝܪܗ ܩܐ ܕܝܗ: ܒܪܘܢܝ، ܐܗܐ ܨܠܝܒܐ ܕܝܘܬ ܛܥܝܢܗ ܗܪ ܗܘ ܝܠܗ ܛܥܢܬ ܗܘܐ ܠܗ ܐܢܬ. ܗܪ ܗܘ ܝܠܗ ܕܝ ܛܥܢܬ ܗܘܐ ܠܗ ܐܢܬ. So ܡܘܕܝ ܝܠܗ ܐܗܐ ܩܐ ܕܝܢ ܡܒܝܘܢܐ؟ ܩܕ ܐܚܢܢ ܓܘ ܐܝܕܢ ܐܝܬܢ ܐܗܐ ܨܠܝܒܐ ܕܝܘܚ ܗܘܡܢܐ ܒܝܗ. ܘܨܠܝܒܐ ܕܦܝܫܐ ܝܠܗ ܝܗܒܐ ܩܐ ܕܝܢ اتباع ܕܡܫܝܚܐ، ܝܠܗ ܐܝܟ ܚܝܠܢ ܐܠܗܐ ܟܐ ܝܗܒܠ ܠܢ. ܐܝܢܐ ܐܢ ܓܘܓ ܠܢ ܡܢ ܡܫܝܚܐ، ܐܡܪܚ ܟܪܣܛܝܢܘܬܐ ܙܚܡܬ ܝܠܗ، ܐܝܢܐ ܐܢ ܓܘܓ ܠܢ ܡܢ ܡܫܝܚܐ، ܠܐ ܐܚܟܝ ܓܘ صدرܢ، ܐܠܐ ܓܘ ܠܒܢ ܡܬܚ ܠܗ، ܗܝ ܥܕܢܐ، ܗܝܟ ܥܕܢܐ ܠܐ ܗܘܐ ܝܩܘܪܐ ܩܐ ܕܝܢ، ܐܠܐ ܒܬ ܗܘܐ ܐܘܪܚܐ، ܒܬ ܗܘܐ ܐܘܪܚܐ ܩܐ ܕܝܢ، ܩܐ ܡܡܛܝܬܐ ܠܚܝ̈ܐ ܐܒܕܝܢܝ̈ܐ. ܩܐ ܡܡܛܝܬܐ ܠܚܝ̈ܐ ܐܒܕܝܢܝ̈ܐ. So، ܚܛܝܬܐ ܟܐ ܦܪܫܐ ܠܢ، ܝܠܗ ܐܚܟܝ ܨܠܝܒܐ ܕܡܪܢ ܝܠܗ، ܩܕ ܡܨܐ ܡܡܛܝ ܠܢ ܚܝ̈ܐ ܐܒܕܝܢܝ̈ܐ. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܢܫܐ ܠܐ ܐܬܐ ܠܟܣ ܒܒܝ ܐܠܐ ܐܢ ܒܝܝ. So ܨܠܝܒܐ ܝܠܗ ܕܡܥܒܪ ܠܢ ܡܢ ܚܛܝܬܐ ܠܚܝ̈ܐ ܐܒܕܝܢܝ̈ܐ. ܐܡܝܢ.